ཇུ་ལེ། ནང་པའི་ཆོས་སྐུལ་ཚོགས་པའི་ནང་བཞུགས་པའི་གསུང་ཆོས་སལ་ལ་མཛད་མཁན་བླ་མ་དགེ་བའི་བཤེས་གཉེན་རྣམས་དང་ཚོགས་གཙོར་གཙོས་པའི་ཚོགས་མི་རྣམ་པ་ལྷན་རྒྱས་ལ་ཞོགས་པ་བདེ་ལེགས་ཞུ་ཡིན། ཇུ་ལེ། དེ་ནས་ཡུན་རིང་ཞིག་སྟིང་ནས་མཇལ་ཏེ་ཡིན་པིན། དེ་སྔོན་ལ་དེ་ནས་དྲི་བ་ཞིག་ཕེབས་སེ་རག་པིན། དྲི་བ་བོ་དེ་ནས་སྐྱེ་སྒོ་བཀག་ན་དེ་ནས་ཉེས་པ་ཡོད་ཀ་སྡིག་པ་ཡོད་ཀ་མེད་ཀ་ཟེར་མཁན་ཅིག་ག་དེ་ནས་དྲི་བ་མང་པོ་དེ་རག་པིན་ཧ་ལ་ལེ། དེ་ནས་དེ་བ་ད་ལན་ཟེར་ནང་མི་འདུག། དེ་ནས་གསལ་བྱེད་ཅིག་མདོར་བསྡུས་ཤིག་ཞུ་ཡིན་བསམས་ཏེ་མཇལ་ཏེ་ཡིན་པིན། དེ་ནས་དེ་བོ་སོང་པ་དེ་ནས་སྐྱེ་སྒོ་བཀག་མཁན་པའི་ཕ་མ་མ་སྡིག་པ་ཧྲན་ཏེ་ཡང་ན་ཧ་ལ་ལེ་པ་མི་བསད་པའི་སྡིག་པ་ཡོད་ཀ་ཞུ་ཅེས་ཡིན། དེ་ནས་ལྐོག་ཟེར་མཁན་ཧ་ལ་ལེ་སྐྱེ་སྒོ་ལྐོག་ཟེར་མཁན་དེ་ནས་བཀག་བཅུག་མཁན་དེ་ནས་བཀག་མཁན་ཚང་མ་ལ་མ་ནི་ཁོ་རང་ད་དཔག་ཏུ་མེད་པའི་ཁོ་རང་སྡིག་པ། དེ་ནི་མི་བསད་པའི་སྡིག་པ་ཡོད་ཀྱག་ཞུ་ཅེས་ཡིན་ཧ་ལ་ལེ། དེ་ནི་ཅི་ཟེར་ན་ད་ང་དང་མི་ལུས་རིན་ཅན་པོ་ཐོབ་པ་ལ་ཙམ་ཞིག་དཀའ་ངལ་བར་དོ་ཡང་ན་མ་ནི་ད་ཚོགས་བསོད་ནམས་བསྐལ་པ་མང་པོ་ཞིག་བསགས་ཏེ་མ་ནི་དེ་མི་ལུས་རིན་ཅན་པོ་ཐོབ་པ་མ་ནོག། དེ་ནི་མི་ལུས་རིན་ཅན་ཐོབ་པ་ལ་ཙམ་ཞིག་ཟུག་ཞིག་ད་ཁག་པོ་ཡོད་ཀྱག་ཟེར་མཁན་པོ་དེ་སྔོན་ལའང་དེ་ནི་དགེ་བའི་བཤེས་གཉེན་དང་དེ་ནི་ཧ་ལ་ལེ་དྲི་བ་དྲིས་ལན་ཚོགས་མི་རྣམ་པ་ལྷན་རྒྱས་གསལ་བཤད་ཅོ་རག་པིན། དེ་ནི་དྲི་བ་དྲིས་ལན་ནང་མང་པོ་འགྲུལ་ཏེ་ཡིན་པིན་པ་ཧ་ལ་ལེ། དེ་སྔོན་ལ་དེ་བོ་སོང་པ་དེ་ནི་མི་ལུས་རིན་ཅན་པོ་བདེན་པ་རང་དེ་ནི་མ་དཀའ་ངལ་བར་དོ། དེ་ནི་དེ་ཚེ་སྔོན་མ་ཚེ་རབས་ན་ཚེ་རབས་པའི་ཚོགས་བསོད་ནམས་བསགས་ཏེ་མ་ཞིག་དེ་མི་ལུས་རིན་ཅན་པོ་ཐོབ་པ་མ་ནོག་ཧ་ལ་ལེ། དེ་བོ་སོང་པ་དེ་ནི་དེ་བོ་དེ་མི་ལུས་རིན་ཅན་པོ་ཐོབ་པ་ལ་ཁོ་བ་དུས་གཅིག་ཐོབ་པ་ཀྱག། དེ་ནི་དེ་བའང་ཁོ་བ་ཕ་མས་བཀག་སྟངས་ན་མ་ནི་དེ་ནི་ཙམ་ཞིག་ང་དང་དཀའ་ངལ་མ་ནི་ངའི་ཐུགས་བསམ་ཞིག་བཞེས་ན་ཧ་ལ་ལེ་ཙམ་ཞིག་ཨི་ཟུག་བར་དོ་རག། དེ་བོ་ཁོ་ད་དེ་ན་ཕ་མའི་ག་དེ་ནི་ཁོ་མི་ལུས་རིན་ཅན་བོ་དེ་ན་ཕ་མའི་ག་ཁོ་ལས་བསགས་སེ་ཡོད་པ་སང་ན་ཡང་ཕ་མའི་ག་ཁོ་བཞུགས་ཐུབ་པ་མེད་ཀྱག་ཡ་ལེ། བཞུགས་ཐུབ་པ་མ་ནོག། དཔེར་ན་དེ་ནི་ད་ཕ་མ་གཅིག་གི་ད་ཕ་མ་གཅིག་གི་དེ་ཕ་མའི་ན་ཁོ་ལས་བསགས་སེ་ཡོད་ཀྱག་པ། ལས་ཟེར་ན་དེ་ན་ཕ་མའི་ག་ཁོ་ཆ་ཅེས་པོ་ནི་བཞུགས་ཅེས་པོ་དེ་ན་ཕ་མའི་ག་ཁོ་ཟུག་ཡོང་སེ་ཡོད་ཀྱག་ཡ་ལེ། ལས་རྒྱུ་འབྲས་པོ་དེ་ག་བསགས་སེ་ཡོད་ཀྱག། ཡང་ཕ་མ་རི་ག་བཞུགས་ན་འགྲིག་ཡ་ནོག། དེ་ཕ་མ་བཀག་སྟངས་ན་ཡང་ཕ་མ་རི་ག་བཞུགས་ན་འགྲིག་ཡ་ནོག་ཟེར་ར་ནོག་པ། དེ་བོ་ཟེར་ཅེས་མེད་ཀྱག། དེ་བོ་དེ་ཕ་མའི་ག་ཁོ་ལས་བསགས་སེ་མེད་ཀྱག། དེ་ན་ཁོ་རང་ཕ་མའི་ག་དཔེར་ན་བཀྲ་ཤིས་དང་ནོར་བུ་ཟེར་མཁན་ཅིག་ཡོད་ན་བཀྲ་ཤིས་དང་ནོར་བུའི་ག་ལས་བསགས་སེ་ཡོད་ཀྱག་ཁོ་ཕྲུ་གུ་བོ། དེ་ན་བོ་མ་ནི་ཁོ་ལས་བསགས་སེ་མེད་ཀྱག། དེ་ཕ་མའི་ག་བཞུགས་ཅེས་མ་ཞིག་ཡང་ཁོ་ནི་ཁྱི་ག་བཞུགས་ཅེས་ཟེར་ཟུག་མེད་ཀྱག། ཡ་ཁོ་ནི་ར་མ་ལུག་གོ་ག་བཞུགས་ཅེས་ཟེར་མེད་ཀྱག། ཡ་ཁོ་ཡང་རྒྱལ་པོ་རྒྱལ་མོ་ག་བཞུགས་ཅེས་ཟེར་ཟུག་ལས་བསགས་སེ་མེད་ཀྱག། ཡ་ཁོ་ཡང་མ་ནི་དེ་ཟུག་ག་ཡང་ད་མ་ནི་སུའི་གང་ཕ་མ་ཞིག་ག་བཞུགས་ཅེས་ཟེར་ལས་མེད་ཀྱག། བཀྲ་ཤིས་དང་ནོར་བུ་ཡང་ན་ཁོ་ད་མིང་ཅི་ཞིག་ཡིན་འགྲོ་བསོད་ནམས་དང་དཔལ་མོ་ཟེར་མཁན་ཅིག། ཡ་དེ་ཟུག་ཞིག་ག་ཁོ་ཕ་མ་དེ་ན་ཕ་མའི་ག་བཞུགས་ཅེས་ལ་དེ་ནི་ཁོ་ལས་བོ་དེ་ན་བའི་ཕ་མའི་གི་ཕྲུ་གུ་ཡིན་ཅོ་ཅེས་པོ་ཁོ་བསགས་སེ་ཁོ་རང་ལས་ངན་མ་བསགས་སེ་ཡོད་ཀྱག། ལས་དང་པོ་ནི་ཁོ་རང་དེ་ན་བའི་ག་ལས་བསགས་སེ་ཡོད་ཀྱག། དེ་ནི་དེ་ཕ་མ་བོ་གཉིས་ཀ་ད་ནམ་ཞིག་ཡིན་ཡང་མ་ནི་ཧ་ལ་ན་ད་ན་མ་མག་པ་མི་ཅོ། དེ་བར་དུ་ཁོ་སྲུངས་སེ་འདུག་ག་ནོག་ལེ། དེ་བར་དུ་ཁོ་སྲུངས་སེ་འདུག་ག་ནོག། དེ་ནི་དེ་ཕ་མ་གཉིས་ཀ་བོ་ཅབ་དེ་ནི་ན་མ་མག་པ་ཅོ་ཅེས་ཐོབ་པ་དང་དེ་ནི་ཁོ་དེ་ན་དེ་ནམ་ཤི་བོ་དེ་ན་བཞུགས་ག་ནོག་བཞུགས་ག་ནོག་ཡ་ལེ། དེ་ནི་དེ་བར་དུ་ཁོ་སྲུངས་སེ་འདུག་ག་ནོག། ད་ཨ་ངུ་ཡོང་བ་ཁོ་རེ་ནི་ཁོ་རང་ད་ཁོ་མི་ལུས་ཐོབ་ཅེས་པོ་ཁོ་ཅན་སི་ཐོབ་སོད་ཀྱག། ཁོ་ཊི་ཀཊ་པོ་བཅད་ད་ཀྱག་དཔེར་ན་ཧ་ལ་ལེ། ཊི་ཀཊ་པོ་བཅད་ཚར་ཏེ་ཡོད་ཀྱག་ཡ་ལེ། ད་ཁོ་ཕ་མ་གཉིས་ཀ་རྩ་ལས་ནི་མ་ནི་མང་པོ་ལུས་ས་ནོག་ཟེར་ར་ནོག་ལེ། དེ་ཕ་མ་བོ་ཅབ་ཨི་ཟུག་དེ་ནི་ན་མ་མག་པ་ཡང་ན་ད་སོ་མ་ཅིག་ཡིན་ན་ཕ་མ་ན་མ་མག་པ་ཅིག་ཅབ་ཅོ་བ་དང་དེ་ནི་དེ་ཕ་མའི་ཁོག་པའི་ནང་ཁོང་ནི་བཞུགས་ཅེས་ཟེར་དེ་ནི་དུས་སྐབས་ཐོབ་པ་ནོག་ཞུ་བ་ནོག། དེ་ནི་དེ་ཕ་མ་བོ་ཡང་ཁོང་གཉིས་ཀ་བཞུགས་མ་བཅུག་ག་བཀག་སྟངས་ན། དེ་ནི་ངེད་ཅག་ཐུགས་བསམ་ས་ལང་། དེ་ནི་ཙམ་ཞིག་ཉེས་པ་དང་ཙམ་ཞིག་གི་ཟུག་སེམས་པ་སྐྱོ་ཅེས་ཞིག་མེད་ར་ང་དང་ཧ་ལ་ལེ། དེ་ནི་མ་ནི་དཀའ་ངལ་བར་དོ་ཆེན་མོ་ཡོད་ཀྱག། དེ་ནི་དེ་མི་བོ་བཀག་མཁན་བོ་ད་མ་ནི་ཁོ་རང་ དེ་ད་མ་ནེ་ད་ཟུག་མ་ནེ་ཟུག་ཡོད་ཀྱག། སྡིག་པ་ཆེན་མོ་ཡོད་ཀྱག། མི་བསད་པའི་སྡིག་པ་དང་གཅིག་པ་ཡིན་ནོག་ཞུ་ཅེས་ཡིན། དེ་ཁོ་ཡིན་ནོག་པ་ལེ། ཁོ་ཨ་ག་ནེ་ད་ཁོ་རྣམ་ཤེས་བོ་པད་ཁོ་རང་ཨ་ངོ་ཡིན་ངོ་ཁོ་རེ་ནི་འདུག་ཀྱག། དེ་ཕ་མ་གཉིས་ཀ་བོའི་ཁོ་བཞུགས་མ་བཅུག་བཀག་སོང་ན་དེ་ཁོ་ཡང་ཨ་ཕ་མའི་ག་བཞུགས་ན་འགྲིག་ཡ་ནོག་ཨ་ཟེར་ན་འགྲིག་ཡ་མ་ནོག་ལེ། མ་ནེ་ཡང་ཕ་མ་སུ་ཞིག་ཡིན་ནང་ད་ཁོ་ཡང་མ་ཡང་པད་ཡང་ཨ་ངོ་ཞིག་ག་ཡང་ད་སེམས་ཅན་ཞིག་ག་བཞུགས་ཅེས་མེད་ཀྱག། ཡ་ཁོ་པད་མི་མཁས་པ་ཞིག་ནང་ལོགས་བཞུགས་ཅེས་མེད་ཀྱག། ཡ་མི་སྐྱོ་བོ་ཞིག་མཁས་པའི་ནང་བཞུགས་ཅེས་མེད་ཀྱག། དེ་ན་ཕ་མ་གཉིས་སྐྱོ་བོ་ཡིན་ཅིག་ཡ་ལེ། དེ་ནི་ད་ཕྱུག་པོ་ཡིན་ཅིག་ཡ་རྒྱལ་པོ་ཡིན་ཅིག་ཡ་ཨ་ནི་ད་རྒྱ་གར་ཡིན་ཅིག་ཡ་ཁོ་རང་ང་ཟུག་གོ་ད་མུ་སྟེགས་པ་ཡིན་ཅིག། ཁོ་ཆོས་ལུགས་ག་འདྲ་ཞིག་ཡིན་ནང་དེ་ན་བའི་ལས་བསགས་སེ་ཡོད་ན་དེ་ན་བའི་ག་མ་ནེ་བཞུགས་སེ་ཨ་ནི་ཁོ་ལ་གོ་སྐབས་མེད་ཀྱག་ཞུ་ཡ་ནོག་ཡ་ལེ། ཅི་ཟེར་ན་དེ་ན་བའི་ག་ལས་བསགས་སེ་ཡོད་ཀྱག་པ། དེ་ན་ཕ་མ་གཉིས་ཀ་ཕ་མ་གི་ཕྲུ་གུ་ཅོ་ཅེས་ལ་ཚེ་གང་སྐྱེ་བ་གང་མ་ནེ་གང་མ་པད་ཁོ་རང་འོ་དེ་ག་ལས་རྒྱུ་འབྲས་སུ་བསགས་སེ་ཡོད་པ་སང་དེ་ན་བའི་ག་བཞུགས་ཅེས་ཡིན་ནོག་ཞུ་ཅེས་ཡིན། དེ་ནི་དེ་བོ་མ་ནེ་སྡིག་པ་ཆེན་མོ་ཡོད་ཀྱག། དེ་ནི་ཡོངས་ཅན་གྱི་དེ་ནི་ན་ཆུང་ཁྱོག་ཐོང་ཀུན་ལ་དེ་ནི་དེ་ན་བོ་ངས་ཞུ་ཅེས་ཡིན། དེ་ནི་སྐྱེ་སྒོ་རང་ཨ་ནི་མ་བཀག། དེ་ནི་ཙམ་ཞིག་ཕྲུ་གུ་སྐྱེ་ཅེས་ཡོད་ནང་སྐྱེ་བཅུག་རོགས། སྐྱེ་བཅུག། དེ་ནི་སྡིག་པ་ཆེན་མོ་ཡོད་ཀྱག། ང་དང་དོན་དག་མེད་པའི་ཀ་སྡིག་པ་བསགས་སེ་ཡིན་ནོག་ཞུ་ཅེས་ཡིན། དེ་ནི་ཙམ་ཞིག་སྐྱེ་ནང་ཁོ་ད་མ་དེང་སང་གི་དུས་ལ་ཁོ་གྲོད་པ་མི་འགྲངས་ཤེས་དང་དེ་ནི་ཤུལ་ལུ་མི་འགྲོ་ཤེས་ཤེས་སེམས་ཅན་ཅིག་ཅང་ཡོད་མེད་ཀྱག། གཞུང་བཀའ་དྲིན་ཅན་གྱི་ཡང་དེ་ནི་རོགས་རམ་པ་ཅོ་ནོག། དེ་ནི་ཡང་མ་ནེ་ཡང་རྒྱུ་ཚན་པ་ཡང་དེ་ནི་ད་ཡ་ཏོ་ཅོ་ནོག་ཞུ་ཅེས་ཡིན། ཁོ་དེ་སྔན་མེ་ཡིན་ན་ནི་ད་ཡང་ཟ་རྒྱུ་འཐུང་རྒྱུ་དཀོན་མོ་དེ་ནི་གོན་ཆས་དཀོན་མོ་དེ་ཟུག་ཡོད་ཀྱག་ཞུ་ཅེས་ཡིན། དེང་སང་ཁོ་ཅི་ཅོས་བཏང་ནང་མ་ནེ་ཁོ་རང་སྐྱེས་པ་དེ་ནི་ཁོ་ཙ་པིག་གི་ལོ་གཉིས་གསུམ་ཅིག་ན་གང་བ་བཏང་བཏང་ནང་ཁོ་མི་ཡ་མ་ནེ་ཁོ་གང་བ་བཏང་བཏང་ནང་དེ་ནི་ཁོ་གྲྭ་བ་ནི་ཅོ་བཏང་བཏང་ནང་འདྲེ་ནོག། ཀ་ཟུག་ཅི་ཅོ་ནང་ཁོ་རང་མི་ལུས་རིན་ཆེན་པོ་མ་ནེ་མ་བཀག་ན་ནི་ཨ་ནི་རྒྱལ་ལ་ཡིན་ནོག་ཞུ་ཅེས་ཡིན། དེ་ནི་ངས་དེ་ད་ལྟ་གསལ་བཤད་ཚོགས་ཚུལ་ལ་ནི་ཞུས་ཏེ་ཡིན། དེ་ནི་ཡང་ད་མ་ཤེས་ས་དེ་ནི་ཡང་ནོར་བ་འཁྲུལ་བ་དེ་ཟུག་སོང་སྟེ་ཡོད་ན་ནི་དགོངས་པ་སལ་ལ་མཛད་ཞུ་ཅེས་ཡིན། ཚང་མ་ལ་བཀྲ་ཤིས་བདེ་ལེགས།